መርሐባ ብኩም ሰኒ ውዕላም ወሰኒ ማስያም ሓይሳም ወሓይሳት መተቅብለት እብ ወክድ ስቱድዮና ክልኤ ሰዓት 8 ገብአ ሀላ። ከእግል ዮም ምሴት ዱሉይ ለሀላ አክባር ትግሬት እግል እቀድምኩም ቱ። አክባር ለቀድም እግልኩም ዐብዱ ዑስማን አና። ሰልፍ ለዐበይ ርእስ ለአክባር። ዕልብ 33 ዒድ ሕርየት እግል ነይሮት እብ ደረጀት አቅሊም ጋሽ በርካ ገብእ ለዐለ መዳልያ ክም ተመ ሸርሐ። እት መዲነት ሲድኒ አውስትራልያ ለነብሮ ኤሪትሪን ዕልብ 33 ዒድ ሕርየት ኤሪትርያ እብ ነያረት ዐየደው። ውዛረት ዐመል ወደማነት እጅትማዕየት ዲብ አስመራ ተደርሰን ለዐለት 219 ዓኢላት ጉድኣት አድሐረት። እዳረት ርኢስ ጆ ባይደን እግል ዩክሬን ወእስራኤል ዐውል 3 ቢልዮን ዶላር ውሱክ ሰደይት ክምሰል ወዴ አትአመረት። ሕኩመት ጃፓን ትታበዕ ለጸንሐት ቴክኖሎጂ ዐስከርየት ዲብ ብዕድ ድወል እግል ልትዘቤ አው እግል ልትዐዴ ቀደምለ ለአፍገረቶ ስታት ፈዓል ክምሰል ወዴ ሐበረት። አውስትራልያ እግል እድንያይ ሕቁቅ ለከይድ ወራታት ወዴ ክም ህሌት ሕኩመት ኢራን ሸኬት። ተፋሲሉ እግል ንትዐዴ። ደማነት ሰላም እብ ሰባት ሐንቴ ለትብል ሰቅራት ትትዓየድ ለህሌት ዕልብ 33 ዒድ ሕርየት እግል ነየሮት እብ ደረጀት አቅሊም ጋሽ በርካ ገብእ ለዐለ መዳላይ እንዴ ታማ ክም አስተብዳ ርኢስ ልጅነት ዓያድ ናይለ አቅሊም አሰይድ እድሪስ ሳልሕ ሸርሐ። እግል ኤሬና ተሀበያ ሐብሬ አሰይድ እድሪስ ምን ሰር ወርሕ አብሪል እንዴ አስተብዳ እብ መሻረከት መዓያ ሀይአት አርካን ምውዳቅ ጸሓይ ወዕቅበት ሕዱድ ክምሰሉመ እዳረት አቅሊም ወሸባባት መዳላይ ገብእ ክም ዐላ ክም ክፈ ናይ ሄኒ ፊራሮ ነዳፈት ሰርጎዮት ሸዋሬዕ ወራታት ርያደት ጅግራ ፈን ወብዕድ ሰኒ ለአተላለ ክም ሀላ እንዳ አሸራ፣ እግላ እብ ደረጀት አቅሊም ዮም 22 ማዮ ለገብእ ፍንቱይ በርናምጅ ሸቅል ፈን ዱሉይ ክም ሀላ ወደሐ። ለሰቅራት እግላ ገብእ ለዐለ መዳላይ ዓዳት ወአርዛቅ ጋሽ በርከ ለሻሬሕ ክምቱ እንዳ አሸረ አሰይድ እድሪስ፣ 13 ፍረቅ ዓዳት ክፋል ዴሽ፣ ሀይአት አርካን ምውዳቅ ጸሓይ ወክልኤ ፍርቀት ናይ እዳረት አቅሊም እት ምዴርያት እግል ልርእያ ክምሰልቱ ሸርሐ። እት ደንጎበ አሰይድ እድሪስ ሸዐብ እት ረአስላ እብ ደረጀት አቅሊም ለገብእ መዳላይ እብ ደረጀት እዳራት ደዋይሕ ለልተከል ዳሳት ወእብ ደረጀት ምዴርያት ለገብእ ዐየዶት ለርእዮ ለሀለ መሻረከት ሄኒ ሐመዳ። እት መዲነት ሲድኒ አውስትራልያ ለነብሮ ኤሪትሪን ዕልብ 33 ዒድ ሕርየት ኤሪትርያ ደማን ሰላም እብ ሰባት ሐንቴ ለትብል ሰቅራት እብ ንያረት ዐየደው። እተ ዮም 11 ማዮ መዋጥኒን ለሐድረው እተ መናሰበት ዓም ቁንስል ኤሪትርያ ዲብ አውስትራልያ ወኒውዚላንድ አሰይድ መሓሪ ተከሰተ አስመዐ ከሊመት፣ ተርጀመት ሕርየት ወለትዳፍዐ ዲበ ዐውል ክምሰሉመ ብጹሕ ለሀለ መራሕል ወእግል መዋጥኒን ለለራፍዐ መስኡልየት እባ ከስስ ሐብረ ሐቆ ለሀባ፣ ውሕደቶም እንደ አቅበው ዲብ ወጠንያ በርናምጃት ወመትነዛም ሸባባት ዶሮም እግል ልቀድሞ ፋና። ርኢስ ጃልየት ኤሪትሪን ስካን ሲድኒ አሰይድ ሳምሶም አማንኤል ወመስኡል ልጅነት ዓያድ አሰይድ ጸጋይ ሐጎስ እብ ጀህቶም፣ ለዕለት ለከስስ ታውዳ ሐቆ ለሀበው፣ እግል አገረሞትለ መናሰበት ለሸቀው ጀሃት ሐመደው። እተ መናሰበት ዲብ ጃልየት ብዙሕ ሰኖታት እብ መሰባል ለሸቀው አንፋር ወዶሮም ለቀደመው ጀሃት ሸሃደት ሐምዴ ተህየበው። ውዛረት ዐመል ወደሐን እጅትማዕየት ዲብ አስመራ እተ ሀላ መርከዝ ተእሂል ደብዓት እግል ስስ ዋርሕ እብ ነዘር ወፍዕል እብ ምህነት ተደርሰን ለዐለት 219 ዓኢላት ጉድዓት ዮም 15 ማዮ አድሐረት። ለተእሂል ክያጣት አዳለዮት ነብራ ሲንጀር ለሸምል ክምሰልቱ ለሐበራት ውዛረት ወኪል ደሐን እጅትማዕየት ወፊራሮ አሰይድ ገብረ ፍሰሄ፣ ለተእሂል ነሳየ 21 ምን አቅሊም ጋሽ ባርካ፣ ግብለት ዐንሰባ ወአቅሊም ቅብለት በሐር ቀያሕ ለመጽአያ ክምሰልተን ወደሐ። መዲር ዓም ፈርዕ እዳረት ወማልየት አሰይድ እምሃ ኪዳነ ሄኒ፣ እግል አከዶት ደማነት እቅትሳድ ውዛረት ዐመል ወደሐን እጅትማዕየት ለትፈናተ በርናምጃት ተእሂል እንደ አፍገረት፣ ምስል ውዛረት ተዕሊም ወስያሐት ክምሰሉመ እዳረት አቃሊም ወመሓብር እንደ ማቅረሐት ሸቀ ክም ህሌት አትአመረ። ወኪላት ደሐረው እብ ጀሀታ፣ ናስአሙ ለህለው ተእሂል ዲብ ሙስተቅበል ኔፍዓይ ክምሰልቱ ወእት መናበረተን ተቅይር ክም ለአመጽእ ለባተ ንየት እም ሸርሐት። እት ደንጎባ ወዚረት ዐመል ወደሐን እጅትማዕየት አሰይዳ ልኡል ገብረአብ ወወዚረት ስያሐት አሰይዳ አስካሉ መንቀርዮስ ለልትረከቦ ዲቦም መስኡሊን እግለ ደሐረው ሸሃዳት ሀበው። እት ምዴርየት ቅሮራ ሳምን መትነዛም ሸባባት ሸቃለ ሕኩመት ወደረሰ ምን ዮም 7 እስክ 10 ማዮ ዲብ እምሀሚሜ እብ ንያረት ገብአት። መስኡል መክተብ መሕበር ወጠን ሸባባት ወደረሰ ኤሪትርያ ናይለ ምዴርየት ሻብ ሳልሕ መሐመድ ዑስማን፣ አህዳፍላ ዓዳት፣ ፈን ወብዕድ ጅግረ ለከምክም በርናምጅ አዳቀቦት ወጠንየት፣ ዐቂብ ሕሽሞታት ምጅተማዕ ክምሰሉመ መትባዳል ተጃርብ ለከምክም ክምሰልቱ እንዴ ሸርሐ፣ መሻረከት ደረሰ፣ ዋልዴን፣ መደርሲን ወብዕዳም ጀሃት ሐመዳ። ዲብ ፈርዕ መሕበር ወጠን ሸባባት ወደረሰ ኤሪትርያ አቅሊም ቅብለት በሐር ቀያሕ መስኡል ሽኡን ተንዚሚ ሻብ ስሌማን ዩስፍ እብ ጀህቱ፣ ለበርናምጅ አተላላ ናይላ እብ ኩሉ እትጅሃት ለትበነ ሻብ እግል አፍረዮት ገብእ ለሀላ በርናምጃት ክምሰልቱ እንዴ ሐበረ፣ እሊ ሸቁል እሊ ጅህድ ሕበር ክም ጠልብ አትፋቀደ። ሙዲር ምዴርየት ቅሮራ ሰይድ እድሪስ ዐሊ እተ ሀበዩ ሸሬሕ፣ ለበርናምጅ ምስል ዒድ ሕርየት ገብእ ሰበት ሀላ ዝያድ ናያረት ክምሰል ሀበዩ እንዴ ሸርሐ፣ እት ሙስተቅበል እብ ለደቀበት ገበይ እግል አተላለ እዳረት ምዴርየት ምነ ለልጠለብ እግል ትውዴ ዱሊት ክምሰልተ አከደ። እት መዲነት ከረን ደረሰ ፈዛዐቶም ዲብ ቃኑን እንዴ ዜደት ዲብ ዳፍዖት ጀረይም ዶሮም እግል ልዋቀሎ ለሰደ መሓደረት ፖሊስ ምን ዮም 10 ማዮ እንዴ አስተብዴ ዲብ ሰማን ናይ ምግባያት ወካልአይት ደረጀት አብያት መዳርስ ትትሄበ ህሌት። ቃይድ ካልኣይ መርከዝ ፖሊስ ተለንተ እመን ናይ ዘመደ አህምየት እምር ዲብ ቃኑን ዲብ ዳፍዖት ጀረይም ወዶር ብንየት ሸባባት እንዴ ዜዳ፣ ሸባባት ዲብ መስኩበት ደዋይሖም ዕላቀት ፖሊስ ወደረሰ እንዴ ትወቀለት ዲብ ዳፍዖት ጀረይም ወሕሽሞታት ቀዋኒን ተራፊክ ወእከይ ለመድ ለልብል አርእስ ወቤት ቀደመ። እብ አደብ ለትበነ ሻብ እግል ለህሌ ዶር ክል ምጅተማዕ እግል ሊዚድ ለአትፋቀደ ተለንተ እመናይ ደረሰ ምን ጀረይም እንዴ ሬመው እት መናሰባት ወመስኩበት ደዋይሖም ምስል ፖሊስ እግል ልትዓወኖ ትፋነ። መስኡል ዳፍዖት ጀረይም አሰይድ ገብረሂወት ገብረስላሴ እብ ጀህቱ፣ ጀረይም ቀደም ጀሩ እግል ልትከረዕ ሰበት ቀሎ፣ ጀሪመት እተ ጀረ ዲቡ ወክድ እብ ሸፋግ እስክ ፖሊስ ሐብሬ እግል ተህሌ አህምየታ ዲብ ዐባይ ሰበት ተ፣ እተ ለገብእ ዶር ደረሰ እግል ልጠለብ ወእሊ መጃል እሊ እግል ለአተላሌ ወእግል ሊዚድ ፋነ። ደረሰ እተ ሀበው ረአይ መጥመጦርላ ልዝህር ለሀላ አከይ መትናፍዖት ዐጀላት ሕዱድ እግል ልግበእ እግሉ፣ እት አከይ አደብ ለትፈረረው ምን ተሐት ዕምር ላቶም እጀኒት እግል ልሳይሖ፣ ክምሰልሁመ መአሰሳት ቪድዮ ጌም መራቀበት ትርድት እግል ትግበእ ዲበን ለልብል ረአይ ቀደመው። እብ ደረጀት ወጠን ምን ዮም 24 እስክ 28 አፕሪል 2024 ለገብአት ፊራሮ ፍድኢት ኒፎ ወሩቤላ ወሂበት ቪታሚን ኤ እት ምዴርየት አፍዐበት ዝያድ 96 ምን ምእት ስርግልት ክምሰል ዐለት ሸርሐ። ለምን 6 እስክ 5 ሰነት ለዕምሮም እጀኒት ለትከድም ፍድኢት፣ ፍሔ ናይላ ደዋይሕ እት ወግም እንዴ አተ ፍገሪት ሰኔት ክምሰል ዐለት እግላ መስኡል መክተብ ዓፍየት ናይለ ምዴርየት ነርስ አልአሚን ኢብራሂም ሐበረ። እለ ፍገሪት እለ መዓወነት ሸዐብ ወእዳረት ደዋይሕ ክምሰል ረከበት እንዴ አሸረ ህኔ፣ እጀኒት እተ ተሐደደ እግሎም ወክድ ወአካን ሰበት ሐድረው፣ እት ሰርገሎት ለበርናምጅ ዶር ክምሰል ዐለ እግሎም ሸርሐ። እብ ጀህት ብዕደት መክተብ ሐርስ ምዴርየት ሐልሐል እት ሰማን እዳረት ደዋይሕ ፍድኢት መሽረዐን አክላብ ገብአት። ፈዛዐት ወእምር ሸዐብ እተ ገብእ ፍድኢት ወመደረቱ እንዴ ዜደ፣ እለ ምን ወርሕ አብሪል እንዴ አስተብዴት ገብእ ለዐለት ፊራሮ ፍገሪት ክምሰል ረከበት ምነ፣ መስኡል ዓፍየት ንዋይ እተ ምዴርየት አሰይድ መሐመድ ዑስማን ሐበረ። ለፊራሮ ፍድኢት እት እዳረት ደዋይሕ ሐልሐል፣ መለብሶ፣ ቀርጻት፣ እንረኩበት፣ ረሀይ፣ ገበይ አለቡ፣ ፈንሸበኹ ወማይ አዋልድ ክምሰል ገብአት ወኪል ኤሪና አከደ። ኤሪትሪን ስካን ጅምሁርየት ግብለት ሱዳን፣ ጀርመን፣ ሽዌደን ወኢጣልያ ኦሮትከ እብ ጀህቱ ወራታት መዓ ዲፕሎማስየት ሰርገለው። እብ አሳስ ለባጽሐተነ ሐብሬ፣ ኤሪትሪን ስካን ጅምሁርየት ግብለት ሱዳን ደማነት ሰላም እብ ሰባት እበ ትብል ስቅራት፣ በርናምጅ እሕትፋል 33 ሰነት ዒድ ሕርየት ዲብ ዮም 11 ማዮ ዲብ ጁባ ረስሚ አንበተው። እተ መስኡሊን ሽኡን ቁንስልያት፣ ቅዋት መሓብር፣ አንፋር ሰፋረት ወጃልየት ክምሰሉመ መደርሲን ወደረሳ ለሐድረው እተ መናሰበት፣ እግል ካስ ሕርየት ዲብ ፍንጌ ሰማን ፍረቅ ጅግረ ገብአ። መስኡል ሽኡን ቁንስልየት አሰይድ ጸጋይ መሓሪ እተ አስመዐ ከሊመት፣ እብ ዐውል ቃሊ ለትረከበት ሕርየት እንዴ ተሐፈዘት ዲብ ዐቦት ወመትቀዳም ወጠን እብ መሰባል ሽቅየት መስኡልየት ክል መዋጥን ክምሰል ተ አከደ። እብ ጀህት ብዕደት መሕበር ወጠን ምሔርበት ምስኩናም ሐርብ ኤሪትርያ ፈርዕ ሽዌደን፣ ምሔርበት ምስኩናምና ሐበን ወጠንና እበ ትብል ስቅራት ዕልብ 30 ሰነት መትአሳሱ ዲብ ዮም 11 ማዮ ዲብ መዲነት ስቶክሆልም ሰርገላ። እተ ናይብ ርኢስ መሕበር ወጠን ምሔርበት ምስኩናም ሐርብ ኤሪትርያ አሰይድ ፍስሐ ተስፋሚካኤል ወመስኡል ሽኡን ሸዐብ ወጃልየት አሰይድ መሐመድ ዐሊ መሐመድ ስዒድ ለሐድረው እተ መናሰበት፣ ርኢስለ ፈርዕ አሰይድ ተከስተ ፍስሐ እተ አስመዐ ከሊመት፣ ለፈርዕ መዋጥኒን ሕሱራም ወመናድሊን ምስኩናም ዲብ ዮም 9 አብሪል 1994 ክምሰል ተአሰሰ፣ ወእት ክለ ሽዌደን አፈራዐት ክምሰል ቡ ሸርሐ። እተ ሐልፈያ 30 ሰነት ለፈርዕ አድውየት፣ አላት ሕክምና፣ ምርኩስ ዐረብያት ምስኩናም፣ ዐራታት፣ መራትብ፣ ብንየት መአሰሳት ነዳራት፣ ክምሰሉመ መሻሬዕ እግል ልሰርገል ምስል ሰብ ሽርከት እብ መትዓዋን እብ ሸክል ማል 100 ሚልዮን ክሮነር ሽዌደን ክምሰል በርዐ አሰይድ ተከስተ እብ ተውሳክ ሐበረ። ወዚረት ዐመል ወመንገፎ እጅትማዕየት አሰይደ ልኡል ገብረአብ እተ ነድአቶ ሸሬሕ፣ ለፈርዕ ለወደያ ሰደይት ተአምርታ ዲብ ምሔርበት ምስኩናም ለቡ ተረሐመት ክምሰል ተአሸሬሕ፣ እግል አንፋር መሕበር ሴድየት ልጀን ወሰብ ሽርከት ሐመደት። እሊ ክእነ ዲብ ሀላ፣ ወጠንየት ልጅነት ኤሪትሪን ዲብ ጀርመን ወከይል ወጠንየት ልጅነት መደኒን ለሻረከው እቱ ናይ ሖል ጌማም ገብአ። ርኢስላ ልጅነት አሰይድ ዮሐንስ መብረቱ፣ አህምየት ናይላ ጌማም እት ስታት ወፈዕልየት እት ሸሬሕ፣ አንፋር ናይላ ልትከለቅ ለሀለ መታክል እብ በቃዐት እንዴ ጋብሀው፣ ምህም ወጠንየት ልጅነት እግል ዐወቶ ጅህዶም እግል አደቅቦ ፋና። ወጠንየት ልጅነት ኤሪትሪን ዲብ ጀርመን 26 ወጠንየት ልጅናት መደኒን ለከምክም ተጃምዕ በ። እብ ጀህት ብዕደት መሕበር ወጠን አዋልድ አንሳት ኤሪትርያ ፈርዕ ጀርመን ምስል ወጠንየት ልጅነት መደኒን ወብዕድ ተጃምዕ እብ መትዓዋን እግል ምስኩናም ምሔርበት ሐርብ ሐድ 42,000 ዩሮ ክምሰል በርዐው ተሐበራ። እምበል እሊ መስኡሊን ወአንፋር መክተብ ሽኡን ቆንስልየት ዲብ ድወል ኦሮባ ምን 10 እስክ 12 ማዮ ዲብ መዲነት ሚላኖ ኢጣልያ ጌማም ሸቁል ሰርገለው። ለምን ኢጣልያ፣ ስዊዘርላንድ፣ ጀርመን፣ ሆላንድ፣ ቤልዩም፣ ሽዌደን ወብሪጣንያ ለመጽአው መሻርከት፣ እግል ሸዐብ ሳፊ ወፍግሪት ለቡ ክደማት እት አከዶት ለረከዘቱ ለዐላ። ሓይሳም ወሓይሳት መተቅብለት ሐቆለ መትዐደይት አክባር ካርጅ። እዳረት ርኢስ ጆ ባይደን እግል ዩክሬን ወእስራኤል ዐውል 3 ቢልዮን ዶላር ውሱክ ሰደይት ክምሰል ወደ አትአመረት። እት ዩክሬን ዝያረት ወዴ ለአስመና ወዚር ካርጅየት አሜሪካ አንቶኔ ዐዱ እግል ዩክሬን ውሱክ ናይ 2 ቢልዮን ዶላር ሰደይት ዕስክርየት ክምሰል ወዴቱ ለሸርሐ። እዳረት ርኢስ ባይደን እግል ዩክሬን ዝያድ 61 ቢልዮን ዶላር ለዐውሉ ወሱክ ሰደይት ዕስክርየት ክምሰል ወዴት እግላ እተ ሐልፈት ሳምን ሕብርት ክምሰል ዐለት ለልትፈቀድ ቱ። ምን አሳስ እሊ አሜሪካ እግለ ዐድ እብ ዓመት ለሀበተ ሰደይት ዕስክርየት ዝያድ 160 ቢልዮን ዶላር ክምሰል በጽሐት ተቃሪር ሸርሖ። እሊ ክእነ ዲብ ሀላ ቀደም እለ እግል እስራኤል ዝያድ 14 ቢልዮን ዶላር ለዐውላ ሰደይት ዕስክርየት ለነድአት አሜሪካ እብ ተውሳክ ናይ 1 ቢልዮን ዶላር ሰደይት እግል ተሀባ ክምሰል ቀረረት ሐበረት። አሜሪካ ተዐዶታት ናድአ ለህሌት ሰደይት ዕስክርየት እግላ ክሉቅ ለሀላ ሸፍ ዕስክርየት እብ ገበይ ሰላም እግል ኢለአክትም ንየት ክምሰል አለባ ለልርኤ ክምሰልቱ መተቅብለት ለተዐግቦ። አሜሪካ ወሰብ ሽርካታ ድወል ምውዳቅ ጸሓይ መሳልሐን እግል ለአክዳ እብ ውካለት ሐርብ ክምሰል ዋድያህ ምኤምረት ሸርሖ። ሕኩመት ጃፓን ትታብዐ ለጸንሐት ቴክኖሎጂ ዕስክርየት ዲብ ብዕድ ድወል እግል ልትዘቤ አው እግል ልትዐዴ ቀደም እለ ለአፍገረቶ ስታት ፈዓሊ ክምሰል ወድዮ ሐበረት። ለበርናምጅ ዐዳ ምስል ብዕዳት ድወል ለባተ ዕላቀት ዲብ መጃል ቴክኖሎጂ ዕስክርየት እግል አዳቀቦት ክምሰልቱ ለሕኩመት ሸርሐት። ክምሰል ክፋል ናይላ በርናምጅ ጃፓን ምስል ብሪጣንያ ወኢጣልያ እብ መትዓዋን ጠውራ ለህሌት 2035 እት ክድመት ለትውዕል መስኢት ለትገብእ እተ ዘበነይት ጥያረት ሐርብ ዲብ ብዕዳት ድወል እግል ተአዝብያ ክምሰል ቀድር ወግም ሃይበት ህሌት። ምናታ ለስታት ዲብ መስኩበት ወሰላም ናይለ መንጠቀት ብቆት ክምሰል ሰብብ ምኤምረት ዕስክርየት ለሐዝሮ ጸንሐም ቶም። ምን አሳስ እሊ ጅምሁርየት ቻይና፣ ግብለት ኩርያ ወቅብለት ኩርያ ለብእትን ድወል ለመንጠቀት ለበርናምጅ ለዓርዳሁ ክምሰል ሀለያ ተአመረ። ምስል አሜሪካ ዲብ መጃላት ዕስክርየት ወአምን ዕላቀት ትርድት ለባ ጃፓን፣ ሜዛንየት ዕስክርየታ እት ኩል ሖል ወስክ ክምሰል ህሌት ተቃሪር ለአፍህሞ። አውስትራልያ እግል አድንያይ ቃኑን ለከይድ ወራታት ወዴ ክምሰል ህሌት ሕኩመት ኢራን ሸኬት። እሊ ልሸረሕ ለሀላ አውስትራልያ ውቁላም ቅያዳት ዴሽ ለአብቶም ሰብ ማዝ ወሕደት መአሰሳት ኢራን እቶም መኔዕ ክምሰል ቀረረት ሐቆለ ሐበረቱ። ለመኔዕ በርናምጅ ነወዊ ኢራን እግል ዓረዶት ለአመመ ክምሰልቱ ለሸርሐው ሰብ ማዝ አውስትራልያ፣ ሕሳባት ለለአባጥር ወሰፈር ለመኔዕ ክምሰልቱ አፍሀመው። እግላ ምስዳር እብ ድቁብ ለሰቀት ሕኩመት ኢራን፣ ዐዳ ሕድ ለሸቢህ ረድ ፍዕል ክምሰል ተህይብ እቱ ሕዝርት ህሌት። ለመኔዕ ልእከት አሜሪከ ለከድም ክምሰልቱ እንደ አሸራ፣ ዕላቀት ክልኢተን ለድወል ለለአከ ክምሰልቱ ተሐበራ። አሜሪከ እት ኢራን ወድዮ ለህሌት ኢቃኑናይ መኔዕ መትሐዋራር ክልኢተን ለድወል ክምሰል ከይልም ልሸራሕ። አክባር እንደ አትመምኮ ቀደም እሳርሕ ምንኩም፣ እግደ አርእስ አክባር እብ ድግማን። ዕልብ 33 ዒድ ሕርየት እግል ነየሮት እብ ደረጀት አቅሊም ጋሽ በርካ ገብእ ለዐለ መዳላይ ክም ተመ ሸረሐ። እት መዲነት ሲድኒ አውስትራልያ ለነብሮ ኤሪትሪን ዕልብ 33 ዒድ ሕርየት እብ ነያረት ዐየደው። ውዛረት ዐመል ወደሐን እጅትማዕየት ዲብ አስመራ ተደርሰን ለዐለት 219 ዓኢላት ውድዓት አድሐረት። እዳረት ርኢስ ጆ ባይደን እግል ዩክሬን ወእስራኤል ዐውል 3 ቢልዮን ዶላር ውሱክ ሰደይት ክምሰል ወዴ አትአመረት። ሕኩመት ጃፓን ትታብዐ ለጸንሐት ቴክኖሎጂ ዕስክርየት እት ብዕድ ድወል እግል ልትዘቤ አው እግል ልትዐዴ ቀደም እለ ለአፍገረቶ ስታት ፈዓሊ ክም ወድዮ ሐበረት። አውስትራልያ እግል እድንያይ ቃኑን ለከይድ ወራታት ወዴ ክምሰል ህሌት ሕኩመት ኢራን ሸኬት። እግል ዮም ምሴት ዱሉይ ለዐለ አክባር ትግረይት እትለ ታምም ሀለ። ምስል ለተሌ በርናምጃት ተለቪዝዮን ኤሪትርያ ምሴት ኬር ወበርከት።